ပႆလႄႈ။ ဢၼ်ၼၼ်ႉ တေပႃး တၢႆ။ မီးသၢမ်တူဝ်လႄႈ။ ဢုၺ်း။ ဢူဝ်း။ ဢၢႆႈ ၶဝ်ယူႇၶဝ်ၼႃႈပုၼ်ႉၼၼ်ႉ။ Marked a location. ၶဝ်ႁဵတ်းလူင်းဢွၵ်ႇၵႆၵႆ။ ဢူဝ်း တူဝ်ၵေႃႈ တီႈၶဝ်ၼႃႈၼႃႈ။ ဢူဝ်း တူဝ်ၵေႃႈ တေလမ်းယိုဝ်းၵၼ်ၼႃႈ။ ၵၢမ်ႇလီ။ Awesome. Thanks. Thanks. ကျေးဇူးအများကြီးတင်ပါသည်။ Awesome. Marked a vehicle. ၼႆႉ ၼႆႉ မူႇပုၼ်ႉၶႃႈၼႃႈ။ Awesome. Thanks. Awesome. Awesome. သင်တိၼ်။ မၼ်းႁႂ်ႈၶိုၼ်ႈၵႂႃႇယဝ်ႉ မၼ်းၽိၼ်လၢႆးလႄႈ။ ဢၼ်ၼႆႉၵေႃႈပႃး ဢၢႆႈလူင်းဢၼ်ၼၼ်ႉၵေႃႈ မၼ်းၼမ်ၼေႃႈ ဢေႃႈ ၵေႃႉၼႃႇ ၵႂႃႇလႄႈ။ တူဝ်ၼႆႉ တူဝ်ၼႆႉ ၼႆႉ ၼႆႉ ၼႆႉ။ Awesome, awesome. ပၢႆႈႁႂ်ႈၼႃႇ။ ၵမ်းၵႂႃႇၵႂႃႇဝႃႈ ၵမ်းမႃးၼႃႇ။ ယင်းဢႃႈ တေတွၵ်ႇၼေႃႈ ၵႆႉလင်မီးၼၼ်ႉၼႃႇ။ Help! Awesome. Thanks. ၵႄႈၸႃႉမႃးဢူဝ်ႈ။ ပိင်း။ Thank you. ကျေးဇူးအများကြီးတင်ပါသည်။ ၵဝ်လႃႈ။ မၼ်းယူႇလႄႈ။ ပဵၼ်ၼႃႇ။ ယုမ်ႉမၼ်းဝႃႈၼႆၸိုင် ပဵၼ်ဢရႆး။ တႃႇၵေႃႈပဵၼ်ယဝ်ႉ။ မႃးသွၼ်ပႆလႆႈၵိၼ်။ We are number one. Victory belongs to us.